ହ୍ୟାଲୋ ଗାଇସ୍, ଜୟ ମା ସମଲେଇ। ଆଶା କରୁଛେଁ ତମେମାନେ ସଭେ ଭଲ୍ ହେଇକରି ଥିବ। ଦେଖ, ଇଟା ମର୍ଣ୍ଣିଂରେ ପୁରା କୁହୁଡ଼ି ସବୁଆଡ଼େ ଢାପି ଦେଇଛେ। ବହୁତ ଥଣ୍ଡା ଲାଗୁଥିଲା ପୁରା, ଏତେ ଥଣ୍ଡା ଲାଗୁଥିଲା ଯେ ପୁରା ବାହାରି ନାଇଁ ହଉଥିଲା। ଦେଖ, ପୁରା ମସ୍ତ ଭ୍ୟୁ ଦିଶୁଛେ ପୁରା, ଏତେ ସୁନ୍ଦର ଦିଶୁଥିଲା ଯେ ପୁରା ନାଇଁ କହ ପୁରା। ଇଟା 7-8 ବାଜି ଯାଇଥିଲା ନ, ଫିର୍ ବି କୁହୁଡ଼ି ପୁରା ଢାପି ଦେଇଛେ। ଏତେ କୁହୁଡ଼ି ଢାପିଛେ ଯେ ପୁରା ଘର୍ ମାନେ ସବୁ ଦିଶବାର୍ ନାଇଁ, ଗଛ୍ ମାନେ ବି ନାଇଁ ଦିଶବାର୍। ଭିଡିଓ ଟିକେ ସପୋର୍ଟ କରବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଭିଡିଓ ଭଲ୍ ଲାଗୁଛେ ବୋଇଲେ ଗୁଟେ ଗୁଟେ ଲାଇକ୍ କରିଦେବ। ଇଟା ଦେଖ, ଗରମ ଗରମ ରୁଟି, ଦାଲ୍, ସବଜି, ବଡ଼ା, ଥଣ୍ଡାରେ ସ୍ପେସିଆଲ, ୟମି ୟମି, ଟେଷ୍ଟି ଟେଷ୍ଟି। ଥଣ୍ଡା ଲାଗୁଛେ ପୁରା, ସବୁ ଗରମ ଗରମ ଖାଇଲେ ବହୁତ ଟେଷ୍ଟି ଲାଗୁଛେ। ଦେଖ। ସପୋର୍ଟ କର, ଲାଇକ୍ କର, କମେଣ୍ଟ କର, ସେୟାର କର। ଭିଡିଓଟା ଭଲ୍ ଲାଗୁଛେ ବେଲେ। ଜୟ ମା ସମଲେଇ।